अरे ये जंगल रे नुआ हरिणटा कि रे जानी देख मालटा केमिति हेजी No, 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 no. ये उनके टोकी देखुन ना पला अनो अनो ऊपर गर्भ दे गनु ये उनके मुको सुंदर न ना ग मते देखि तो दौड़ी पळौजु मुको भूतन ना ग ठीक ना फोन टा सुजे भेगला भी ओ बियत कोतला आसे बोली घोड़ा मुआ पार्क हेलो एक्सक्यूज मी मना खोजुथिला गोटे प्रेमिका ताकू मिलिला मनर नाई एक्सक्यूज प्रेम हेला कि हाय के दब जोन के एमते कहउजु मोबाइल मागु एमते एमते होउजु मोबाइल ओ माय गॉड टुरु लव तांडिए दउ ना नउ ना थिंक करो ता फांका अच्छा हां टे बस स्टैंड नहीं जो टिके बस स्टैंड हां नहीं जीबी जे तमे खोलु ना ए कथा कहू चलो आ को मुहा मुहा आ सब कथा कहू न जोन के हमको जी खोल हां जो कुछ नहीं सर पातर की से बांती कलानी कौन जौन के हम कौन भूली पाऊँ मुझे जो मार्केट भूली पार ना जौन के भाई लोक मत रखे देवेनि किए मत देखी बांती कलानी किए देखी बातर गो मु जाऊँ मो बॉयफ्रेंड पाक मु जाऊँ बोली चलाइलानी नमस्कार अरे बगो तू एटी धइसे ही कोड आस्तु मु बापा ना देची बगो तू पूरा काऊ बागिया आइछु कार गुड को खुंपी गई अबे तू बोली कोउनु का घर उजाड़ी के आइछु मु आज सकाले सकाले आस्तली मत देखी बांती करदेला हां आउ जने देखी मते बात माले चल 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 से ना म तो रंग से कहूची बा हाउ पुलिस वाला मु जाऊ छी मो बॉयफ्रेंड चला अपेक्षा कर अरे सोला ये सोला काली बाइक नार भी बॉयफ्रेंड अछि ओह नो तू जा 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 ओ चारी खुरा को जुआरे रे बाबा अरे मो धन एठी मु सानी के हाथ सारा खोजुची हिरे नारायण टोकी प्रेम बरबादी रो कारण जान सब घंटा लाडी बसते गोरे खरा लागना खरा गरम चल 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 छाड़े छाड़े आसा आसा
ଧନ ତମେ ରାଗିଯାଅ ଗୋଟେ କଥା କହିବି ଧନ କୁହ। ମୁଁ କଣ ସୁନ୍ଦର ନୁହଁ? କିଏ କହିଲା ସୁନ୍ଦର ନୁହଁ? ମୋ ଧନ ବହୁତ ସୁନ୍ଦର। ଜାଣିଛ ସେ ଦେବା ସନ୍ଦୀପ ବସନ୍ତ ସେମାନେ କହୁଛନ୍ତି ଆଇଖିନା ନଳା ମୁଁ ତୁମ ଆଖି ନୁହଁ ସେଟା ଦୁଇଟା ଚିଲ୍ ଦିଅ ସେମିତି ଚାମଚିରେ ପିଲେ ମିଶାବ ନା ସେଇଭଳିଆ ମିଶା ହେଇଯାଉଛି। ମିଛ କହୁଛି ଧନ। ଆଉ ତମେ ଉଠ ସେଟା ଉଠ ନା ସେଟା ନଈକି ଉଠ ନଈକି ଆସିକି ପାଦ ଘଷନ୍ତୁ ଘଷି ଦେବାକୁ ଇଚ୍ଛା ଅଛି ନା ତମେ ଗୋଟେ କଥା କହିବି ରଖିବ ତୁ କହୁନ ମୁଁ ଗୋଟେ କିସ୍ କରିବାକୁ ଚାହେଁ। ମୋତେ ଲାଜ ମାରୁଛି। ରାଜ୍ୟ ମାରୁଛି ହଁ ମୁଁ ଆଖି ବନ୍ଦ କରିବି କରିପାରିବ ଆଖି ବନ୍ଦ କଲି ସକାର ସେଟା ଉଠ ନା ମରୁଭୂମି ଉଠ କହିଦେ ବାଳ ଓଥରେ କଲ ତମେ କାଖରେ କରିଦେଲ। ହଉ ଆଉ ଥରେ କର। ନା ଶଳା ମୁଡ୍ ଚାଲିଗଲା ମୁଁ ପଛକୁ ଯାସ ଧନ ମୁଁ ଗୋଟେ କଥା କହିବି। କ'ଣ ମୁଁ ଗୋଟେ କିସ୍ କରିବି। କର ମୋର ତ ମୁଡ୍ ନାହିଁ କର ମୋର କାହିଁ କ'ଣ ହେଲା କି? ଉଠ କହି କାକ ବାଳ ଦେଖେଇ ଦଉଛୁ ଆଉ ମୁଁ ଆଜି ଓଥରେ ଆଜି ନା ଲିପଷ୍ଟିକ୍ କିଏ ତୁ ମାଡ଼ି ଯାଉଛି କ'ଣ ଷଣ୍ଢ ମାଡ଼ି ଆସିଲା ଭଳିଆ ବଗ ଇଏ କିଏ? ଇଏ ଆମ ଧରମ ଭାଇ। ଆରେ ବଗ ଗଜା ତ ଭାଇ କି ନା ମୁଁ ଗୁଡ଼ ମାଠି ଆଣି ରଖିଛି ପିମ୍ପୁଡ଼ି ଜନ୍ଦା ମାନେ ନେଇଗଲେଣି ମୁଁ ଟିକେ ପାଇବେନି। ଓହୋ ସରି ଯାଉଛି କେତେ କିଏ ଖାଉଛନ୍ତି ଇଏ ଟିକେ ଖାଇ ଦେଇଥାନ୍ତା। ଖାଇ ଯାଉଛନ୍ତି ହାଣ୍ଡି ଭାଇ କି ନା ଆଡ଼େ ସାଡ଼େ ଖା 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 ଜଣେ ନିଜେ ତ ଖାଇପାରୁନି ସେ ଖାଇଲା ବେଳେ ତ ବାଧି ଯାଉଛି ଜଗନିକ୍ଷା ଦେଖ। ହାଣ୍ଡି ଭାଇ କି ନା ମତେ ତତେ କ'ଣ ମୋବାଇଲ କିଣିକି ଦେଇଛି 30,000 ଟଙ୍କା ତୁ ଏଇ ପାଲା ଚଲେଇଛୁ ଏଠି ଟଙ୍କା ସହିତ ସବୁ ବୁଲୁଛୁ ଅନଲାଇନରେ ତମେ ଦେଖିଲା ବେଳୁ ଆସି ଗଛ ମୂଳେ ଜଣେ କୋଉନ କାର୍ଡ ପକେଇଥିଲ ମୋ ଧରମ ଭାଇ ତ କାର୍ଡ ପକଉଛି ହାଟି ଯାଉଛି। ଓହୋ ଘଇଟା ଯୋଉ କହୁଥିଲା ବଜାତ ମାଇକିନା ଠିକ ସେଇ ଆଉ କିଛି ଦିନ ପରେ ଘଇଟା ହେଇଥାନ୍ତି ମୁଁ ଧରମ ଭାଇ କରିଦେଲା ଝିଅ ମିଳୁନାହାନ୍ତି ବୋଲି ଗୋଟେ କାର୍ବନ କପିକୁ ଭଲ ପାଇଲି ଦେଖିଲା ସିଏ ବି ଫଟା ମୋ କପାଳ ଫଟାରେ ମୋବାଇଲ ନେଇ 30,000 ଟଙ୍କା ମୋବାଇଲ ଦେଇ ଆଣିଥିଲି ମୁଁ ଡ୍ୟୁଟି କରିବା ଯାଉଛି ତୁ ଏଠି ତାମସା ଲଗେଇଛୁ ଟୋକାଙ୍କ ସହିତ ମୁଁ ଦେବିନି ଫୋନ। ହଁ ମୋବାଇଲରେ ଖାଲି କହୁଛି ବାଲାନ୍ସ ମାରିଦେ ଦେ ସେ ମୋବାଇଲ ବାଳ ମୋବାଇଲ ରଖୁଛି ଆଉ ବୋଲ ଲୁକାଛୁ ସେ ନଈ ପଠାକୁ ଯାଉଛି ତାମସା ଲଗେଇଛୁ କୁନା ସେଠି କାନ୍ଦୁଛି କ୍ଷୀର ପିଇବ ଆସ ହଁ ମଜା ତ ହେଇଥିଲା ଆଉ କଣ କ୍ଷୀର କ୍ଷୀର ଚଲ